ບໍ່ແລ້ວດອກພີ່ນ້ອງ, ຫຼັງຈາກທີ່ຫາແນວຢາກແນວກິນ, ຫາເຂົ້າຫານ້ຳຫາຢາໃຫ້ແມ່ຍ່າກິນແລ້ວ, ລິສາກໍມາເຮັດອັນນ້ຳຜົນລະໄມ້ໄວ້ໃຫ້ລາວຈ້າ, ບົ່ນເຈັບທ້ອງປວດທ້ອງ ວ່າຖ່າຍບໍ່ອອກ ເຂົ້າຫ້ອງນ້ຳຍາກຈ້າພີ່ນ້ອງ. ພໍດີເຫັນຜົນລະໝາກລາກໄມ້ຢູ່ໃນຕູ້ເຢັນ ໃກ້ຊິໄປທາງເຂົາເບິດແລ້ວຈ້າ, ເພາະວ່າບໍ່ມີຜູ້ເຮັດກິນ. ກ້ວຍນີ້ກະດຳເບິດແລ້ວຈ້າພີ່ນ້ອງ, ກະເລີຍເຮັດນ້ຳຜົນລະໄມ້ປັ່ນໄວ້ໃຫ້ລາວຈ້າ ກ່ອນຈະອອກໄປທຳທຸລະ ໄປເຮັດການເຮັດງານເນາະຈ້າພີ່ນ້ອງ. ມີຄົນຫຼາຍໆຄົນຖາມວ່າ ເປັນຫຍັງລິສາຈັ່ງບໍ່ລ້ຽງພໍ່ລ້ຽງແມ່ຢູ່ໄທພຸ້ນ? ເປັນຫຍັງຈັ່ງບໍ່ລ້ຽງລູກລ້ຽງຫຍັງ ມາລ້ຽງໃຫ້ຫຍັງພໍ່ແມ່ຜົວ? ເລີກກັນໄປກະເປັນຄົນອື່ນຈ້າ ເສຍເວລ່ຳເວລາທຳມາຫາກິນ ວ່າຊັ້ນຈ້າພີ່ນ້ອງ. ຂ້ອຍຢາກຈະບອກວ່າ ຕອນນີ້ຍັງບໍ່ໄດ້ເລີກເນາະຈ້າພີ່ນ້ອງ, ກະຊິຄິດແຕ່ວ່າເລີກກັນກະເປັນຄົນອື່ນ ເລີກກັນກະເປັນຄົນອື່ນ. ຍາມໃດໝູ່ເຈົ້າຊິມີຄອບມີຄົວເນາະ, ຄົນເຮົາມັນກະເປັນເລື່ອງປົກກະຕິຈ້າ ຜົວເມຍ. ຖ້າເລີກກັນມັນເປັນຄົນອື່ນໄປອັດຕະໂນມັດຢູ່ແລ້ວຈ້າ, ແຕ່ຕອນນີ້ເຮົາຍັງບໍ່ທັນໄດ້ເລີກກັນເນາະຈ້າ. ພໍ່ແມ່ຜົວກະເໝືອນພໍ່ແມ່ເຮົານັ້ນລະຈ້າພີ່ນ້ອງ, ຢ່າໄປຄິດອີ່ຫຍັງມາກມາຍ, ຢ່າໄປຄິດອະຄະຕິແບບນັ້ນ. ກະຄິດງ່າຍໆ ຖ້າເປັນເຮົານະ ລູກສະໃພ້ຄິດກັບເຮົາແບບນີ້ ເຮົາຈະຮູ້ສຶກຈັ່ງໃດເນາະຈ້າພີ່ນ້ອງ. ເພາະສະນັ້ນ ຢ່າໄປຄິດອີ່ຫຍັງຫຼາຍ, ຢ່າໄປຄິດເລັກຄິດນ້ອຍຈ້າ, ດູແລກັນໄປ. ໝູ່ເຈົ້າເບິ່ງດູ ຈະໃຫ້ຂ້ອຍຖິ້ມໄປໄດ້ຈັ່ງໃດ? ມາເຫັນເພິ່ນເຈັບປ່ວຍຂະໜາດນີ້ ເຈົ້າຊິໃຫ້ຂ້ອຍໃຈຮ້າຍໃຈດຳຖິ້ມເພິ່ນໄປແມ່ນບໍ່ພີ່ນ້ອງ? ມັນກະເປັນໄປບໍ່ໄດ້ດອກຈ້າ. ຕ່າງຄົນກະຕ່າງຊ່ອຍກັນເບິ່ງແຍງກັນໄປນັ້ນລະ. ເພາະວ່າອ້າຍຕີບລາວກະບໍ່ແມ່ນຄົນເລວຮ້າຍອີ່ຫຍັງເນາະຈ້າພີ່ນ້ອງ, ອາດຈະມີໂກດມີງອນ ມີເປັນບ້າເປັນບໍແດ່ ກະຈັກຊິວ່າຈັ່ງໃດເນາະ. ກັນເບິ່ງກັນໄປນັ້ນລະ. ຫຼັງຈາກນີ້ອະນາຄົດເຮົາບໍ່ແນ່ບໍ່ນອນພີ່ນ້ອງ, ຢ່າໄປຄິດອີ່ຫຍັງຫຼາຍ ເພາະມັນຍັງບໍ່ເຖິງເວລາ. ຫຼາຍໆຄົນກະຖາມນູ້ນນັ້ນນີ້ ເສາະແສະໄປເຮັດງານອີ່ຫຍັງ. ເອົາເປັນວ່າລິສາເຮັດງານເນາະຈ້າພີ່ນ້ອງຂາ. ເຮັດງານຕອນເຊົ້າຮອດຕອນແລງ ໄປເຊົ້າເຢັນກັບເນາະຈ້າ. ບາງມື້ກະບໍ່ໄດ້ໄປ ກະເຮັດງານຢູ່ບ້ານກະໄດ້ຈ້າ, ເປັນງານສະບາຍໆງ່າຍໆ ແຕ່ກະມີລາຍໄດ້ ມີເງິນເດືອນເນາະຈ້າພີ່ນ້ອງ. ເພາະສະນັ້ນກະຢ່າໄປຄິດອີ່ຫຍັງຫຼາຍ, ຢ່າໄປຄິດອີ່ຫຍັງມາກມາຍ, ເພາະວ່າລິສາກະເອົາສະດວກວ່າເດີນທາງສະດວກສະບາຍ, ເດີນທາງໄປທຳງານສະດວກສະບາຍ ແລ້ວກະໄດ້ດູແລຜູ້ເຖົ້າພ້ອມເນາະຈ້າ, ບໍ່ໄດ້ຫັກໂຫມ ແຕ່ກະມີລາຍໄດ້ເນາະຈ້າພີ່ນ້ອງຂາ. ເພາະວ່າລິຄິດວ່າຈະເຮັດທຸກຊ່ອງທາງທີ່ຈະມັນມີລາຍໄດ້ເຂົ້າມານັ້ນລະ. ຢ່າໄປຄິດອີ່ຫຍັງມາກມາຍເນາະຈ້າພີ່ນ້ອງ. ຫຼາຍໆຄົນກະທັກກະຖາມເຂົ້າມາເຍອະແຍະມາກມາຍ, ຕ່າງຄົນຕ່າງຄວາມຄິດເນາະ. ແຕ່ຂ້ອຍບອກເລີຍວ່າເວລາຂ້ອຍໄປເຮັດງານຊ່ວງກາງເວັນເນີ້ຍ ມີຄົນດູແລຈ້າພີ່ນ້ອງ, ອ້າຍຕີບກະດູແລແມ່ຍ່າ ແລ້ວກະຈະມີຄົນຂອງທາງສູນເພິ່ນມາຊ່ອຍເຫຼືອແມ່ຍ່າຊ່ວງເຊົ້າຮອດຊ່ວງ 4 ໂມງແລງຈ້າພີ່ນ້ອງຂາ. ເພາະສະນັ້ນບໍ່ຕ້ອງຫ່ວງແມ່ຍ່າເລີຍວ່າເວລາຂ້ອຍອອກໄປທຳງານແລ້ວ ຈະບໍ່ມີຄົນດູແລເນາະຈ້າ. ມີຄົນດູແລໃຫ້ຈ້າພີ່ນ້ອງຂາ. ຂ້ອຍຊິຕື່ນຂຶ້ນມາແຕ່ເຊົ້າ ມາເຮັດກັບເຂົ້າກັບນ້ຳ ຕຽມເຂົ້າຕຽມນ້ຳ ອາຫານມື້ເຊົ້ານີ້ຂ້ອຍຊິເປັນຄົນຈັດການຈ້າ. ແຕ່ວ່າອາຫານຊ່ວງທ່ຽງນະ ກະຊິເປັນຄົນທີ່ມາດູແລຕໍ່ຈ້າ, ຊຶ່ງເປັນຄົນຂອງສູນອີ່ຫຍັງຈັກຢ່າງນີ້ລະ, ເພິ່ນສົ່ງຄົນມາເບິ່ງເນາະຈ້າ, ມາທຳຄວາມສະອາດ ຊັກຜ້າຊັກແພ ມາດູແລທຸກຢ່າງແທນເນາະຈ້າພີ່ນ້ອງ. ເປັນຄົນຂອງທາງສູນອີ່ຫຍັງກະບໍ່ຮູ້ ຂ້ອຍຈຳບໍ່ໄດ້, ຮູ້ແຕ່ວ່າສະຫວັດດີການເຂົາເຈົ້າກະຄືດີມາກຈ້າ, ມີຄົນມາດູແລຄົນແກ່ເນາະຈ້າພີ່ນ້ອງຂາ. ກະຫາຍຫ່ວງໄປໃນໄດ້ຫຼາຍໆເລື່ອງເນາະຈ້າ. ອ້າຍຕີບນີ້ກະບໍ່ໄດ້ເປັນຫ່ວງອີ່ຫຍັງຈ້າພີ່ນ້ອງ, ອ້າຍຕີບກະສະໜັບສະໜູນເຮົາ. ອັນນີ້ກະຄືອາຫານເຊົ້າຂອງຂ້ອຍຈ້າ, ລວບລັດຕັດຕອນ ບໍ່ທັນເວລາເນາະຈ້າພີ່ນ້ອງຂາ. ເຮັດອີ່ຫຍັງແລ້ວລຽບຮ້ອຍກະປະມານນີ້ລະ. ອອກໄປທຳການທຳງານອີ່ຫຍັງແລ້ວລຽບຮ້ອຍ ແມ່ບ້ານແມ່ຄົນທີ່ເພິ່ນຈະມາດູແລຕໍ່ ເພິ່ນກະມາພໍດີຈ້າພີ່ນ້ອງ. ຂ້ອຍກັບອ້າຍຕີບກະຍ່າງໄປຫາເບິ່ງງານ ຍ່າງໄປອີ່ຫຍັງເບິ່ງງານ ແລ້ວກະໄປເບິ່ງງານມາເນາະຈ້າ. ແຕ່ວ່າມື້ວານນີ້ຍັງບໍ່ທັນໄດ້ເລີ່ມງານຈ້າ, ກະຊິເລີ່ມງານມື້ນີ້ລະ. ມື້ວານເຮົາກະໄປຄຸຍ, ອັນນີ້ກະຄືຄົນທີ່ມາດູແລອັນແມ່ຍ່າແທນໃນຊ່ວງກາງວັນເນາະຈ້າ. ເພິ່ນເຮັດດີໆ ພີ່ນ້ອງ, ທຳຄວາມສະອາດທຸກຢ່າງທຸກແນວ, ລ້າງຖ້ວຍລ້າງບ່ວງ, ເຮັດກັບເຂົ້າກັບນ້ຳ, ຊັກຜ້າຊັກແພ, ພາແມ່ຍ່າເຂົ້າຫ້ອງນ້ຳ, ນັ່ງເວົ້າເປັນໝູ່ແມ່ຍ່າ, ນັ່ງເບິ່ງໂທລະທັດ, ເວົ້າຫຼິ້ນເວົ້າຫົວ, ເຂົາເຈົ້າກະດູແລດີບັກຄັກໜຶ່ງເດ້ຈ້າພີ່ນ້ອງ. ຂ້ອຍກະຍອມຮັບຢູ່ບ້ານເຂົາເຈົ້າເນີ້ຍ ເພິ່ນກະເຮັດໃຫ້, ຫຼັງຈາກເຮັດແລ້ວອີ່ຫຍັງແລ້ວ ເພິ່ນກະນັ່ງຄຸຍນັ່ງຫຼິ້ນ ພໍໃຫ້ແມ່ຍ່າບໍ່ເຫງົາເນາະຈ້າ. ກະສະບາຍໃຈຫາຍຫ່ວງ, ອ້າຍຕີບກະບໍ່ໄດ້ກັງວົນອີ່ຫຍັງເນາະຈ້າ. ແຕ່ວ່າຊ່ວງແລງໆທີ່ກັບມານີ້ກະຕ້ອງມາຫາເຂົ້າຫານ້ຳ ມາດູແລແມ່ຍ່າປົກກະຕິຈົນຮອດດຶກພຸ້ນລະຈ້າ. ສົ່ງເພິ່ນເຂົ້ານອນ, ໝູ່ຂ້ອຍກະແຍກຍ້າຍກັນໄປນອນເນາະຈ້າ. ອັນນີ້ກໍຊິເປັນເທດສະການຜັກໜາມເກົາຫຼີເນາະຈ້າ ພີ່ນ້ອງກໍໄດ້ມາຝາກແມ່ຍ່າອັນໜຶ່ງເນາະຈ້າ ພີ່ນ້ອງ. ຊ່ວງນີ້ກະ ມັນກະຍັງແພງຢູ່ຄືເກົ່າລະ ຜັກໜາມບໍ່ມີວ່າຖືກເນາະຈ້າ ພີ່ນ້ອງ. ເປັນຂອງຫາກິນມີ 1 ປີມີໜຶ່ງຄັ້ງເນາະຈ້າ ໄດ້ກິນນະ ກະມາຕະຫຼາດຕະເຫຼີດກັບອ້າຍຕີບເນາະຈ້າ. ມາຍ່າງຕະຫຼາດ ບັນຍາກາດນີ້ກະຄືຄິດຮອດພໍ່ປູ່ແມ່ຍ່າແຕ່ກີ້ ມາຍ່າງຕະຫຼາດນຳກັນ. ດຽວນີ້ມາບໍ່ໄດ້ພີ່ນ້ອງເອີຍ ກະຕາອີ່ໂຕນລາວກະຈັກຊິວ່າຈັ່ງໃດເນາະ. ລາວກະບອກວ່າ ດຽວກູກະແຂງແຮງນະ ກູກະໄປຍ່າງຕະຫຼາດໄດ້ນຳສູ ວ່າຊັ້ນວ່າ. ຂ້ອຍກະຢາກໃຫ້ລາວແຂງແຮງໄວໆ ຢາກໃຫ້ລາວຍ່າງແຂ່ງກັບຂ້ອຍ ຢາກໃຫ້ລາວລຸກຂຶ້ນມານັ່ງຫຼິ້ນນັ່ງຫົວ ເຮັດກັບເຂົ້າກັບນ້ຳໃນຄົວກັບຂ້ອຍຄືເກົ່ານັ້ນລະຈ້າພີ່ນ້ອງ. ແຕ່ວ່າຜູ້ເຖົ້າກະຄືວ່ານັ້ນລະ ເພິ່ນກະຊົງໂຕຢູ່ ເພິ່ນກະພະຍາຍາມທີ່ຈະແຂງແຮງ ພະຍາຍາມທີ່ຈະລຸກຈະນັ່ງ ຈະຢາກເຮັດວຽກເຮັດຫຍັງ ຄົນເຄີຍເຮັດວຽກຫັ້ນນະຈ້າ ຢູ່ໝ່ອງໆແມ່ງໆກະບໍ່ເປັນ ໄດ້ແຕ່ນັ່ງເບິ່ງລູກໃພ້ຕາຫຼຽບເມົາໆຢູ່ຈ້າພີ່ນ້ອງ. ຫາລາງເທື່ອຂ້ອຍກະຢາກຫົວ ຫາລາງເທື່ອຂ້ອຍກະອີ່ໂຕນຊາດ ຈັກຊິວ່າຈັ່ງໃດ ເຫັນລູກໃພ້ເຂົ້າຄົວກະຢາກເຂົ້າຄົວກັບລູກໃພ້ຫັ້ນແໝຈ້າພີ່ນ້ອງ. ຢາກເຮັດຢາກຫຍັງນຳລູກໃພ້ຫັ້ນນະ ຮ້ອງບອກເຮົາພ້ອມເດ້ ອັນນັ້ນອັນໂນ້ນອັນນີ້ຫັ້ນນະ ເອັນດູມາກໆເລີຍ. ຊ່ວງນີ້ອາຫານທະເລກະສົດໆຈ້າພີ່ນ້ອງ ເຫັນບໍ່? ຂ້ອຍລະຢາກຢູ່ຈ້າພີ່ນ້ອງ ແຕ່ວ່າບໍ່ມີໝູ່ກິນ. ມາຢູ່ເກົາຫຼີນີ້ອາຫານກະຫຼາຍແຮງຈ້າພີ່ນ້ອງ ແຕ່ບໍ່ຄ່ອຍໄດ້ເຮັດກິນເລີຍ ເພາະວ່າຫຍັງ? ເຮັດແລ້ວກະບໍ່ມີໝູ່ກິນນຳ ອ້າຍຕີບກະບໍ່ກິນ ແມ່ຍ່າກະກິນຫຍັງກະບໍ່ໄດ້ຈ້າພີ່ນ້ອງ. ຫຍ້ຳແຮງກະເຈັບແຂ້ວ ສະເທືອນໄປຮອດຫົວ ໝ່ອງລາວຜ່າຕັດ ລາວກະກິນອີ່ຫຍັງບໍ່ໄດ້ເນາະຈ້າ. ຂ້ອຍກະເລີຍ ອ້າຍຕີບບອກວ່າຢາກກິນອີ່ຫຍັງກະຊື້ໄປເຮັດກິນຜູ້ດຽວເທີນັ້ນ ບໍ່ຕ້ອງເຮັດເຜື່ອສັນກັບແມ່. ກະເລີຍວ່າ ດຽວໃຫ້ມັນຢາກແຮງໆກ່ອນ ດຽວຊິໄດ້ອອກມາຊື້ເອົາດອກ ເລີຍວ່າຈັ່ງຊີ້. ຊ່ວງນີ້ກະບໍ່ຄັນໄດ້ຢາກແຮງດອກ ກັບມາຈາກບ້ານກະໄດ້ກິນອີ່ມກິນເຕັມຢູ່ອາຫານໄທ ເລີຍວ່າຈັ່ງຊີ້. ນາງກະບອກວ່າ ກະແລ້ວແຕ່ເທີລະກັນ ຢາກກິນອີ່ຫຍັງກະຊື້ໄປເຮັດກິນໂລດ ບໍ່ຕ້ອງເກງໃຈສັນກັບແມ່ເດີ ວ່າຊັ້ນວ່າ ບໍ່ຕ້ອງເຜື່ອພ້ອມ. ອັນນີ້ກະຊິເປັນພວກໄສ້ກົງໄສ້ກອກ ພວກໂອເດ້ງຈ້າພີ່ນ້ອງ. ຂາອ້າຍຕີບນີ້ກະບອກວ່າ ຊື້ໄປໃຫ້ແມ່ ວ່າຊັ້ນວ່າ ເທີຢາກກິນອັນໃດເລືອກເອົາ ເລືອກເອົາເລີຍຈ້າ ສັນບໍ່ຄ່ອຍຖະໜັດອາຫານແບບນີ້ເທົ່າໃດ. ເທີຢາກກິນອີ່ຫຍັງເທີເລືອກເອົາເລີຍ. ຕີບກະຊິເປັນຄົນສັນຫາຈ້າພີ່ນ້ອງ. ຊ່ວງນີ້ນາງກະດູແລແມ່ດີຢູ່ນະ ພູດເຖິງກະດາຍ ນາງກະດູແລເອົາໃຈໃສ່ແມ່ນາງດີ ກະຄືວ່າລະ ນາງມີແມ່ຜູ້ດຽວເນາະຈ້າ. ແຕ່ວ່າຂ້ອຍກະສູນປາກ ມັນບໍ່ມີຊິໄດ້ບຸຜົວຂ້ອຍກະດາຍພີ່ນ້ອງ. ເວລາມີອີ່ຫຍັງເວົ້າອີ່ຫຍັງຈັ່ງຊີ້ກະຄື ແທບຈະບໍ່ຢາກເວົ້າໃຫ້ເມຍຟັງເລີຍ ເລື່ອງທຸລະຈຳເປັນ ຫຼືເລື່ອງອີ່ຫຍັງຫັ້ນ. ຫາລາງເທື່ອຂ້ອຍກະຢາກເອົາກຳປັ້ນຈູບປາກມັນ ຫາລາງເທື່ອຫັ້ນ ເວົ້າຍາກປາກປຽກ. ແຕ່ເລື່ອງແມ່ບໍ່ສະບາຍ ແມ່ປ່ວຍ ມັນຍັງບໍ່ໂທໄປບອກຂ້ອຍຈັກຄຳເນາະຈ້າພີ່ນ້ອງ. ຈັກມັນຄິດອີ່ຫຍັງຢູ່ ກະມາເວົ້າໃຫ້ຂ້ອຍຟັງທີຫຼັງວ່າມັນຊັງຂ້ອຍ ມັນວ່າຫັ້ນ ມັນວ່າຂ້ອຍເວົ້າດູ ຈົ່ມດູ ມັນຊັງຂ້ອຍ ມັນອັນນີ້ຂ້ອຍ ມັນກະເລີຍແບບບໍ່ຢາກເວົ້ານຳຂ້ອຍ. ໂອເຄ ແລ້ວແຕ່ມຶງຊິຊັງກູ ບໍ່ຊັງກູດອກ ແຕ່ມື້ນີ້ກະຢູ່ນຳກັນໄປຈັ່ງຊີ້ລະ ຊັງກັນມັນກະເລີກກັນບໍ່ໄດ້ເນາະຈ້າພີ່ນ້ອງ. ນີ້ລະຈ້າ ຕົກຍາມມື້ແລງມາກະມາຫາເຂົ້າຫານ້ຳ ຫານູ້ນຫານີ້ໃຫ້ແມ່ຍ່າໄວລຸ້ນ 80 ຂອງເຮົາກິນ. ມານັ່ງເຊົາເມື່ອຍ ເຫັນລູກໃພ້ນອນກະນອນພຸ້ນນະພີ່ນ້ອງ ໂຫງຍຕ່ຳລົງ. ໝູ່ເຈົ້າເຊື່ອບໍ່ ຂ້ອຍຮັບລາວກະບໍ່ທັນ ເຈັບຫົວວ່າຊັ້ນວ່າ. ໂອ້ຍ ຂ້ອຍລະງຶດຫຼາຍພີ່ນ້ອງ. ໄດ້ຜັກໜາມໄດ້ຫຍັງມາ ຂ້ອຍກະມາລວກມາເຮັດ ກັບເຂົ້ານີ້ຊິເປັນຂ້ອຍເຮັດເດີຈ້າພີ່ນ້ອງຂາ. ກິນເຂົ້າແຊບແຮງ ແມ່ຍ່າໄວລຸ້ນ 80 ຂອງຂ້ອຍ. ຜັກໜາມກິນກັບໂຄຊູຈັງ ຈະບອກວ່າແຊບຄັກຈ້າພີ່ນ້ອງ. ຂ້ອຍກະມັກເດີ ບໍ່ໄດ້ກິນກັບປົ່ນກັບຫຍັງ ຄັນກິນກັບປົ່ນກະຊິແຊບໄປອີກແບບໜຶ່ງນະຈ້າ. ແມ່ຍ່າໄວລຸ້ນຂອງເຮົາບອກເລີຍວ່າກິນເຂົ້າຈະເລີນອາຫານຄັກຈ້າ.